ฮัลโหลเซนีง้ากองเนี่ยเอาเวรีลาโลกว่าเมงกาลีป้วนใหญ่ทาโลเอมาลาจี้ได้มั้ยล่ะရှင်บีอะไรมาเว้ยลิงกองเวรอ่ะพ้าเปียพ้าเปียตีนี่ในไดลีลุ้มตองไม่หลบกูง้าไอ้เท่ๆดาเลยลาบีลาบีคู่ลาบีเนาะจ่ายดิอะยองอ่ะจุ๊อ้ายองเนี่ยไล่แม้อยองตอกดาเลยไม่ชิวล่ะฮะชิดาบ่เปียชิดาบ่เสียอีหยาอยองตอกชักก็รอขะญะญะลงนี่บ่าก้านตัวแม้แม่มันตัดบีตากาจีโบส่งนี่ไล่ดอเดนี่เก็တော့ยาวတော့ฮัดနေတာဗျာโชว์တွေပါလို့หลွတ်သေးล่ะโชว์တွေမဟုတ်ตีပါหลွတ်တယ်ခမ ्या ပြောတယ်တောက်တောက်ကြီးဗျာတောက်တောက်ကြီးတောက်တောက်ကြီးตอลิชะไปบ่อတွင်းงานนี่ပါလေอยู่ဝင်ကြည့်အောင်ကာလာတော့ใจတယ်ဗျာเนเน่နှိမ့်နေသလားလို့မတက်ရက်လို့မရဘူးဖြစ်နေတယ်မြင်တာလည်းမရှိဘူးล่ะเนี่ยไอ้อาเสียอาอีด้วยเย็นน่ะเลยตั้วอยู่ไปบ่าวตั้วลาล่ะม้านี่ญาจ่ายงองลีเปียมาเสร็จลีก็ไล่ปูลาเนี่ยเลยดีพอยต์ตังมาสัตว์เดี๋ยวหมูนั้นเจ็ดเสร็จแน่ว่ะตัดเจ็ดปึ้งมาโอเคကားတစ်စီးပြီးတစ်စီးကြည့်ရတာဘိုင်းလေးတောင်နည်းနည်းစားလာတော့ကျွေးမှာပေါ့ကြုတ်ကျွေးမှာပေါ့ဆိုင်ရှင်ကြီးမှာပါလာဆိုင်နေဆရာကြီးကငွေဘယ်လောက်တော့သုံးပါလဲဟိုးမြင်ဆုံးလေးတွေ့လာတယ်ဘိုင်းဘဝတယ်လို့ခေါင်းစိုးရော်လေးတဘောလာမှာပဲပေါ့ဆွဲဆွဲအမုံဆွဲเขาจะจ้างเราทำอะไรใช่เถอะพี่ใช่เถอะใช่เถอะเจ้าใส่กูท่าแล้วดีโลก้าเว้ยอย่าตาเดียวเลยอันนั้นเองเนี่ยอันนู้นขึ้นเนี่ยมาไม่เถอะใจเห็นไปจริงจนเราเสร็จแล้วเสร็จไปเลยนี่เสียงช้ามาไหมล่ะขนาดนี้องขนาดนี้องก้าเห็นลาจีท่าละยะก้าเห็นลาจีท่าละขมิ้นอ่ะคู่ไว้มาไม่รู้ล่ะสู่เจี๊ยะน้าง้าล่านี่มาป่าวมาก้ายินลาบิโจจี้ท่าฮ่าเปียเสียอีหยาน้าง้าหลอกหลอกดีดีก้ายะชื่อบ่าวมะล่ะสู่เจี๊ยะมาปะสั่นไข่มีลาแก่มาดอกเปียอะสู่เปลี่ยนเนาะเมก้าไก่เล่ตองไล่บ่ปูดอกล่ะผิดตะโลดาเปลี่ยนไล่บ่าดอกเปียตะเงินนี่ดีญาง้าญาวอ่ะดอกบ่งาเว้ยนี่ไปไล่ตาတော့แม้ตะเงินจริงอ่ะพาแม้ลูกขอลาล่ะขี้โกป่วยตัวล่ะป๊อกบิเฮ้ป๊อกบิฮัลโหลกุ้ยติติไอ้เล่ชิเตล่ะนี่เล่ป่วยใหญ่มั้ยล่ะอะโลเย็นบัดชิ้นนี้แหละญีโกดิโลจินนาကိုကြီးဆိုင်ကယ်ကိုကြီးရှေ့မှာရှိတယ်ရှေ့နောက် IRC အပြစ်ဘီးမဟုတ်ဘူးနော်အဝဲမကြိုက်ပါရိုက်กว่าအောက်ပိုင်းလေးရောကိုကြီးချက်မင်းအကျော်ပုံမြင်ဘူးလားအဲ့တိုင်းပဲกว่าလာခဲ့လိုက်တော့လာခဲ့လိုက်တော့
ချင်းနေလေအင်းရင်တပေါက်မီးတောက်ဒီပါဆွဲနောက်စီကွက်ပရိတ်အောင်ငွေစီပြုတ်စီပြေပြေပြေထားတယ်โอเคကိုကြီးရေကွက်ဘေးချပြီးတော့စောင့်နေလိုက်တော့ညီလေးကိုယုံနေမလားဟာရေကွက်ဘာလို့ဘေးချခိုင်းတာဝေကြီးဖို့လေကိုကြီးကရေဖလားလေးတစ်ခွက်လောက်チェネレခဏလေးတော့ကိုကြီးကျွန်တော်ခုမှသွားနေလို့ရတောင်းလိုက်ပဲညီလေးဟာချင်းနေကိုကြီးဟာရတော့မလာကိုကြီးသူ့အိမ်နဲ့တိုင်မင်းနေလို့ခဏလေးနော်โอเคညီလေးရေရေခွက်ကြီးကသွန်ပြေးရတော့မှာလားငါလဲအိမ်ပြန်ရင်းနေပြီမင်းတို့ကမဟုတ်တော့ဘူးခလာရင်တော့ကိုကြီးခုလာပြီခုလာပြီကိုကြီးဟာခုလာပြီရခုလာမင်းကလည်းဖုန်းနဲ့ဆက်နေပြီကျွန်တော်တော့ကြောက်နေအိမ်ကြရအောင်မှာပြင်းမယ်ပြင်းမယ်ပြင်းမယ်ဟာတလာဤဘောမင်းတို့ကစွန်နေသွားဖို့ဆိုင်ငယ်ငါတော့ရိုးရိုးမငါဘူးဝိုင်းရိုက်ဆိုပြီးယူသွားကြတာစိတ်ရင်းကြကောင်းသားပဲဟယ်လိုဒီလေးစပိန်ရှိတာလိုင်းမမှာတွေ့လို့ဟုတ်ကဲ့ဗျာရှိပါလေဗျာဟုတ်ကဲ့ရပါတယ်ခင်ဗျာဘယ်လာပြရမလဲဘုန်းကြီးရေထွန်းတောင်ပေါ်ရောက်နေရညီလေးတော်ရင်သာတိတက်ပြလို့ရတယ်ကျွန်တော်ဘိန်းကောင်းကြောင်ပြနေတာနဲ့အတော်ပဲခူလာပြီးအိမ်မှာရက်ဆောင်နေလိုက်တော့ကိုကြီးရေเย็นเลยมะล่ะจนเบี้ยป้อชวนเนี่ยเว้ยฉะหลอกมะโหดิฮะป้อชวนเนี่ยเว้ยพอจะทุเรียนมาเลี้ยงเลี้ยงมั้ยสั่นสิจิโลยายมะยาเลยโกอีนินจีไลใบตัวก็เล่จีเสียไม่รู้วุตื้อล่ะลูจีมาไม่ปาได้บ้านมันจုတ်แตกไปท่าดาเชเบ้งตั้วให้หนองเบ้งไล่โลไม่มีวุเกซอนินจีไลငါတော့မောပြေနေပြီပြန်တက်မလာသေးဘူးဒီကြီးမင်းခေါ်ဆိုတော့တယ်လီဖုန်းမှာဆက်ပိတ်ထားပါရဲ့ရှင် Sorry ဟာလာသွားပြန်ပြီရေအစ
င်းဘိန်းတက်ပေးတယ်ဆိုတာဒါမျိုးဒါမျိုးနင်းပြေပြီဒီမှာလေကွာဟယ်လိုယုတ်ကီလိုင်းပေါ်လဲဘာမှတင်မထားဘူးကွက်ကြံလေးဘာပေးเสียရှိတော့လက်ပြူကြီးပဲရှိတော့လေဟေးဒါတော့လိုက်ပြလို့မရဘူးအပြင်ကိုကြည့်ကြည့်အိမ်လာကြည့်ကြတော့ဟာ